ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଓଡ଼ିଆ ନ୍ୟୁଜ୍ ଚ୍ୟାନେଲ୍‌କେ। ଆଉ ଆପଣମାନେ ବି ଜାନିଛନ୍ କି ଓଡ଼ିଆ ନ୍ୟୁଜ୍ ଚ୍ୟାନେଲ୍ ବାଲା ଯେନ୍ଟା ରିଏଲ୍ ଅପଡେଟ୍ ମାନେ ଯେନ୍ଟା ଆଏସି, ସେଟା ହିଁ ଭିଡ଼ିଓ ବନାସି। ଆଉ ବାକି ଲୋକର୍ ଫାଲତୁ ୟୁଟ୍ୟୁବର୍ ମାନଙ୍କର ମତେ ଭିଡ଼ିଓ ନାଇଁ ବନାଏ। ଆପଣମାନେ ଜାନିଛନ୍, 19 ନମ୍ବର ଇନଷ୍ଟଲମେଣ୍ଟର ପଇସା ବହୁତ ଜଲ୍ଦି ଆମର୍ ମାନ୍ୟବର ନରେନ୍ଦ୍ର ମୋଦି ସରକାର ଦେବେ, ବହୁତ ଜଲ୍ଦି ଦେବାର୍‌କେ ଯାଉଛନ୍। ଆପଣମାନେ କିଛି କରବାର୍ ନାଇଁନ। ଯେନ୍ ମାନେ 2019ର ରେଜିଷ୍ଟର କରିଥିଲେ, ସେମାନେ ଥରେ ଦୁଇଥର ପାଇକରି ଯେନ୍ ବନ୍ଦ ହେଇଯାଇଥିଲା ପଇସାଟା, ସେମାନେ କିଛି କରବାର୍‌କେ ନାଇଁନ। ସେମାନେ ସିଏମ୍ କିଷାନରେ ଗୁଟେ ଅନଲାଇନ୍ ରେଜିଷ୍ଟ୍ରେସନ୍‌ଟେ କରିଦଉନ୍। ସେମାନଙ୍କର୍‌ଟା ଯେତେବେଲେ ଅନଲାଇନ୍ ରେଜିଷ୍ଟ୍ରେସନ୍ କରିଦେବେ, ସେମାନଙ୍କର୍ ଡାଟାଟା ପିଏମ୍ କିଷାନରେ ଆଡ଼୍ ହେଇଯିବା। ଯେତେବେଲେ ଆଡ଼୍ ହେଇଗଲା ପରେ ସେନୁ ବହୁତ କଲେକ୍ଟର ଫଲେକ୍ଟର ସବୁ ଆଡ଼କେ ଯିବେ। ଆପଣ କିଛି କରବାର୍ ନାଇଁନ। କୃଷି ଅଧିକାରୀ ନିକେ ଯିବେ, ଆପଣ ବ୍ଲକ୍ ନିକେ ଯିବେ, ବ୍ଲକ୍‌ର କୃଷି ଅଧିକାରୀ ନିକେ ଯିବେ ଆଉ କହେବେ କି ଆଜ୍ଞା, ମୁଇଁ ଦୁଇଥର ପେଇଥିଲି କି ଥରେ ପେଇଥିଲି, ଆଉ ମୋର୍ ପଇସାଟା କେନ୍ତା ଆଜ୍ଞା ନାଇଁ ଆଏଲା ବୋଲି କହେବେ। ଯଦି ଆପଣମାନେ ଯଦି କହିଦେବେ କାଣା ତମର୍ ଅସୁବିଧା ହେଇଛେ ବେଲେ, ସେମାନେ ଆପଣମାନଙ୍କୁ ସବୁ ଦେଖବେ। ଯଦି ଠିକ୍ ଅଛେ ସବୁ ବେଲେ, ଆପଣମାନଙ୍କୁ ବହୁତ ଜଲ୍ଦି ଆପଣମାନଙ୍କୁ ପଇସା, ଯେତେ ବି ତମେ ଗୁଟେ ଦୁଇଟା କିସ୍ତି ପେଇଥିଲେ, ଯେତେ ବି ତମର୍ ପେଣ୍ଡିଂ ଯେତେଟା ଥିବା କିସ୍ତି, ସବୁ କିସ୍ତିଟା ଏକାଥରକେ 19 ନମ୍ବର ଇନଷ୍ଟଲମେଣ୍ଟରେ ସବୁ ପଇସାଟା ଆପଣମାନଙ୍କ ଆକାଉଣ୍ଟକେ ସିଧା ସଳଖ ପଲେଇ ଆସ୍ବା। କିଛି କରବାର୍‌କେ ନାଇଁ ପଡ଼େ, କିଛି କରବାର୍‌କେ ନାଇଁ ପଡ଼େ, କିଛି କହେବାର୍‌କେ ନାଇଁ ପଡ଼େ। ଆପଣମାନେ କୃଷି ଅଧିକାରୀ ବ୍ଲକ୍ ନିକେ ଯାଉନ୍ ଆଉ ଆପଣମାନେ କହୁନ୍, ଏନ୍ତା ଏନ୍ତା ଆଜ୍ଞା ମୋର୍ ହେଇଛେ, ପଇସା ନାଇଁ ଆଏବାର୍ ବୋଲି। ସେମାନେ ବହୁତ ଜଲ୍ଦି ଆପଣମାନେ ସବୁ ଯାଞ୍ଚ କରବେ, ସବୁ ଚେକ୍ କରବେ ଆଉ 19 ନମ୍ବର ଇନଷ୍ଟଲମେଣ୍ଟରେ ଆପଣମାନେ ପଇସାଟା ବି ବହୁତ ଜଲ୍ଦି ପାଇଯିବେ। ଏତ୍କି ମୋର୍ ଥିଲା ଛୋଟିଆ ଅପଡେଟ୍ ସାଙ୍ଗମାନେ। ପିଏମ୍ କିଷାନ 19 ନମ୍ବର ଇନଷ୍ଟଲମେଣ୍ଟ ଯେନ୍ତା ପଇସା ଆସ୍ବା କି ମୁଇଁ ଆପଣମାନଙ୍କର ଲାଗି ଭିଡ଼ିଓ ବନାମି। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିଦଉନ୍ ଓଡ଼ିଆ।